ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆମେ ବାହାରି ଗଲୁ ଏବେ ନରସିଂହନାଥ। ତ ଆସିଗଲା ଆମର ଭାଇ ଛୋଲୁ। ଛୋଲୁ। ଲକି। ବାହାରି ଗଲୁ ଆରୁ ଡାଇରେକ୍ଟ କେନେ ଗୁଟେ ରଘୁ ଭାଇ କାଠି କୁଟା ଟିକେ କରମୁ। ସବୁ ପୁରା ଉଠଲୁ ଆର୍ ପଲେଇ ଆସିଛୁ ନା? ପାନି ନାଇଁ, ଗୁଣ୍ଡା ବି ପାନି। ଗୁଟେ ବୁନ୍ଦା ବି ପାନି ନା, କେନି ଚଲାଇ କିନି। ବାଲ୍ଟି ପାନି ବୋଲଥିଲେ, ବାଲ୍ଟି ପାନି ବି ଏଇଟା କରିଦେଲେ। କେନ୍ତା କରୁଛୁ? କଣ୍ଟାବାଞ୍ଜିରୁ 5 କିଲୋମିଟର ଆଗାରେ ଥେବିଛୁ, କାଠି ଭଙ୍ଗାନୁ। ବଙ୍ଗୋମୁଣ୍ଡାରୁ 10 କିଲୋମିଟର ଆଗକେ ଅଛୁ। ଆଗକେ ଅଛୁ। କଣ୍ଟାବାଞ୍ଜିରୁ 10 କିଲୋମିଟର ପଛକେ ଅଛୁ। 5 କିଲୋମିଟର। 5 କିଲୋମିଟର, ହଁ, 5 କିଲୋମିଟର। ତ ଏବେ ଆମେ ଗାଡ଼ିରେ ବସମୁ। ଆରୁ ଅମିତ ବୋଲୁଛନ୍ ଯେ ଭାଇ, ଗାଡ଼ି ଷ୍ଟାର୍ଟ କରି ସାରା, ମୋର୍ କହି ନି। ମୁଇଁ ବି ଗାଡ଼ି ନେ ବସମି। ତ ବେଲେ ଅମିତ ବୋଲୁଛନ୍ ଯେ ଗାଡ଼ି ଭିତରେ କାଠି ନି କରନ୍ ପରେ। ଭଲ୍ ନାଇଁ ସେ। ନଲକୁଆଁରେ ମୁହଁ ମୁହାଁ ଧୋଇ ଦି କରି ବାହାରି ଗନୁ। ଏଟା ଗୁଟେ ଗାଁରେ ଥେବନୁ ଟିଫିନ ଖାଇବାର୍ ଲାଗି। ଗାଁ ନା ହେଲା ନୁନହାଡ଼। ନୁନହାଡ଼। ତ ଆମର ଦୁଇଟା ଲକି ଆଉ ରୂପେଶ କରି ଗଲେ ନା ଖାଇବାର୍ ଲାଗି। ଏବେ ଆମେ ତିନି ଜଣ ଯାଉଛୁ। ପକୋଡ଼ି ବି ହେଇଛି ରେ ଭାଇ। 50 ଟଙ୍କା କି? ଫୋନ୍ ପେ ଅଛେ କି କାଣା? ଫୋନ୍ ପେ ନାଇଁ କି? କ୍ୟାସ୍ କାର୍ଡ ଅଛେ କି ଦେଖ। ନାଇଁ। ଟିକେଟ୍ ସିଷ୍ଟମ୍ ଚାଲିଛେ ନା। ଆଉ ଆସଲେ ନାନ୍ଦୁପଲ୍ଲା ଏଟା ଗାଁ। ନାନ୍ଦୁପଲ୍ଲା ପାଖେ ଟିକେଟ୍ ସିଷ୍ଟମ୍ ଚାଲିଛେ। ହରିଶଙ୍କର ଯିବାର୍ ଲାଗି 50 ଟଙ୍କା। 50 ଟଙ୍କା ଛୋଟ ଗାଡ଼ି। ବୋଲେ ବଡ଼ ଗାଡ଼ି ବୋଲେ କେନ୍ଟା? ବସ୍। ବଡ଼ ଗାଡ଼ି। ନାଇଁ, ଛୋଟ ଗାଡ଼ି ଆମରଟା। ବଡ଼ ଗାଡ଼ି ବୋଲେ ବସ୍। ଟ୍ରାଭେଲର ଏଟା ମାନେ ବଡ଼ ଗାଡ଼ି। ଏଟା ଆମରଟା ଛୋଟ ଗାଡ଼ି ଏନେ। କଣ କହିଲୁ? ବସ୍ ଗାଡ଼ି କେତେ? 100। 100। ଏଟା ଆମରଟା। ଆଉ ହେଲିକପ୍ଟର ଆନଲେ ଫ୍ରି। 50। ଆରୁ ପ୍ଲେନ୍ ଆସଲେ 150। Plain free. 150, 150। Plain. କାଣା? ହେଲିକପ୍ଟର ନାଇଁ ହେବ ଯଦି ଫ୍ରି ନାଇଁ ହେବ। ହରିଶଙ୍କର ଆପଣଙ୍କୁ ସ୍ୱାଗତ ଜଣାଉଛି। ଫାଷ୍ଟକୁ ଯାଇକରି ଗାଧମୁ, ତାପରେ ଏଟା ବେଗରେ ସବୁ ପ୍ୟାଣ୍ଟ ସାର୍ଟ ମାନେ ଅଛି। ହିରୋ, ହିରୋ। କାଇଁ ନା, କାଇଁ ନା, କାଇଁ ହିରୋ? ଇଟା ନୱାଜୁଦ୍ଦିନ ସିଦ୍ଦିକି। ଇଟା ହିରୋ। ରଜନୀକାନ୍ତ। ଅଜିତ କୁମାର, ଅଜିତ କୁମାର, ଥାଲା। ରଜନୀକାନ୍ତ। ଥାଲା, ଥାଲା। ରଜନୀକାନ୍ତ ସେ କିଏ ହବା? ଚେନ୍ନାଇ ଫ୍ୟାନ୍ କି ନାଇଁ? ଥାଲା। ଚେନ୍ନାଇ ଫ୍ୟାନ୍, ଥାଲା। ଚଲୋ ଯିମା। ଆଉ ଆମେ ପୁଷ୍ପା, ଚାଲ ଆସ ଦେଖମା। ଆସିଗଲୁ ପୁରା, ବହୁତ ଭିଡ଼ ଅଛି ପୁରା। ଆଉ ତମକୁ ପୁରା ଦେଖାମି ସବୁ। ଆମର ଏମାନେ ପୁରା ହେଲା ଭୋକେ ଅଛନ୍ ସବୁ ପିଲା। ସବ୍ ଭୋକେ ହେଇଗଲା ନା? କାଣା ଖାଇମୁ ବୋଲି ଭାବୁଛୁ, କାଣା ଖାଇମୁ ଯେ ଜାଣା ମିଳିବ ସେଟା ଖାଇମୁ ଏକା। ହୋଟେଲ ଗୋଟେ ଅଛି। ଭୋକ ଲାଗଲା, ମତେ ବି ଭୋକ ଲାଗଲା। ଯିମା, କାଣା ଖାଇମା ଟିକେ। ଦେଖ, ହରିଶଙ୍କର। ହରିଶଙ୍କର। ଏଇଟା ଗୋଟେ ଅଛି। ବଢ଼ିଆ ଜାଗା ପୁରା। ଦେଖ ଆମର୍ ଟିମ୍ ଏଟା। ଆମର୍ ଟିମ୍ ବୋଲେ ଜିଓ ଦଣ୍ଡନାଦନ ଟିମ୍। ଜିଓ ଦଣ୍ଡନାଦନ ଟିମ୍। ଦେଖ ଏଇଟା ଆମର୍ ଟିମ୍ ବୋଲେ। ବହୁତ ବଢ଼ିଆ ଲାଗୁଛେ, ପୁରା ଥଣ୍ଡା, ପୁରା ଥଣ୍ଡା ଲାଗୁଛେ ଏରିଆ। ଚାଲ, ଯୋ ଆଗେ ତ, ଆଗେ ଯିବା, ବଡ଼ ଆଗେ ତ ଅଛି। ଭଲ ଲାଗୁଛେ ଜାଗା। ପିଣ୍ଟୁ ଭାଇ, ପିଣ୍ଟୁ ଭାଇ, କେନ୍ତା ଲାଗୁଛେ ଜାଗା? ପୁରା ଏକ ନମ୍ବର ଲାଗୁଛେ ପୁରା। ଆଗେ ଆସ, ୱାଟରଫଲ୍ ଗୋଟେ ଅଛି। ପିଲାଟା ସେ ଫଟୋ ଘିଚେଇଥିଲା ତାଆଡ଼େ। ହଁ। ଗାଧମା ଟିକେ ଚାଲ। ଭଲ ଲାଗବା ବୋଧେ। ଭଲ ତ ଲାଗବା। ଗାଧା ଗୁଧି କରିଛ ତମେ ଆଗ? ଓହୋ, ଖେଲ୍ କରିଦେଇଛ। ଛୋଟିଆ ୱାଟରଫଲ୍ ଅଛି ୟାର। ଦିଅ, ତମର ବାବୁ କାନ ବଡ଼ ଖେଲା ହୁଏନ। ଏ ଦେଖ ହରିଶଙ୍କର। ରାଧେ। ଦେଖ ୱାଟରଫଲ୍। ମଜା ଲାଗ୍ବା ରେ ଭାଇ। ପାଏନ୍ କମ୍ ଅଛି। ଗାଧୁଆ ନା। ଭିଉ ମସ୍ତ ଅଛେ ନାଇଁ କେଁ? ଏକ ନମ୍ବର। ଇନେ ଯାଇଥିଲି ନା, ଇନେ ଯାଇଥିଲି ନା। ହେନ୍ତା। ଭାଇ, କେନ୍ତା ଲାଗୁଛେ ପିଣ୍ଟୁ ଭାଇ? ଖତରା ଭିଉ ଅଛେ ଭାଇ, ଖତରା। ଏ ଛୋଟିଆ। କାଣା କହିବି ଇଆଡ଼େ ଭାଇ? କେନ୍ତା ଲାଗୁଛେ ମୋର୍ ଭାଇ? ମୁଇଁ ଖୁବ୍ କିଛି କହେବାର୍ ଚାହୁଁଛେ, ବାକି ଏବେ ନି କହେ। ତୁମେ ଶୁନଲେ ଟିକେ ଖରାପ ଭାବବେ। ପରେ କହେମି। ପର୍ସନାଲ କହେବ? ପର୍ସନାଲ କହେମି। ଯଦି ମୋର୍ କଥା ଶୁନବାର୍ ଲାଗି ଅଛ ବେଲେ ଟିକେ ଅଟକି ଥାଅ। Okay, okay, okay. ତମେ ଏବେ କେନେ ଯାଇଛ? ହରିଶଙ୍କର। କେନ୍ ଯାଇଛ? ବୁଲି। କାଣା ଭିଉ ଆସୁଛି ସବୁ। ଏ ଗାଡ଼ି ଚାବି କିଏ ଧରଲା? ରୂପେଶ, ରୂପେଶ ଦା। ଅମିତ, ଗାଡ଼ି ଚାବି ଧରଲୁ ତ। ସବୁ ଠିକ୍ ଅଛେ, ଖାଲି ପାନି ବୋତଲ ମାନେ ପାନି ଫିକି ଦଉଛନ୍, ଭଲ ନାଇଁ ହେବା। ୟାର କେଚରା କରିଦେଉଛନ୍, ହଁ। मज़ा आ गया और मैं हिंदुस्तान के हर व्यक्ति को ये मज़ा देना चाहता हूँ। वाह, वाह। ତମେ କାଣା ନିଅ? ଗୋଡ଼ ଦୁଖୁଛେ କି ନାଇଁ ଦୁଖା? ତ ଆମେ ସବୁ ବେଗ୍ ମାନେ ନେମା। ସେ ପାର୍ ଯିବାର ଅଛେ ନା। ହଁ। ଭିଡ଼ିଓ କିଛି କାମ ନାଇଁ ଦିଏ। ଖତମ ନା ରେ ଭାଇ। ସୁନ୍ଦର ଜାଗା, ବୁଲି ବୁଲା ଆସ କେବେ ହରିଶଙ୍କର, ଆଉ ମଜା ନିଅ। ପିଲାମାନେ ଗାଧୁଛନ୍, ଆର୍ ଆମର୍ ଲୋକ୍ ଇଆଡ଼େ ଧୀରେ ଧୀରେ କରି ଯାଉଛନ୍, ତ ତାକର୍ ପଛେ ପଛେ ମୁଇଁ ବି ଯିମି। ଇଟା ଆମର୍ ଛୁଆମାନେ ସବୁ ଗାଧୁଛନ୍। ଏ, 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 ରୁହ, ରୁହ। ଆଜି ପର୍ଯ୍ୟନ୍ତ କି ରହିଛନ୍ ଉପରେ। ଚଲୋ। ଓ, ମିଠା। ଡିଜାଇନ ନା, ଟିକେ ଟିକେ ଡିଫରେନ୍ସ ଅଛେ। ସେମ୍ ନା। ଭାଇ, ସିଆଡ଼େ ଜାଗା ଟିକେ ଅଧିକ ଅଛେ। ହଁ। ଏଇ। ଏଇ, ଏଇ। ମୋବାଇଲରେ ଖତରା ଦିଶୁଛ ତ ତମେ। ଏଇ, ଛୋଟ ଛୁଆ ଗୁଟେ ରେ, ଛୋଟ ଛୁଆ। କେତେ ଆଦମୀ? ଏ ବନି। ଏ, କିଡ଼କିଟା ରେ ଛୁଆ ଗୁଟେ। ଲାଲ ଲାଲ ପାତଲ ଘଟା। ଗୁଲାପି ଗୁଲାପି ଗାଲ ଦୁଇଟା, ଲାଲ ଲାଲ ପାତଲ ଘଟା। ଭାଇ, ଦୁଇ ଥର ସରଲି କରି ପଡ଼ଲି ନାଇଁ ନା। ପୁରା ଭୁକେ ଅଛେ, କିଛି ନି ଖାଇବା, ଜଲଦି ଖାଉ। ଟିକେ ଖାଇବା। ଭୋକ୍ ଲାଗଲା ନାଇଁ କି? ଭୋକ୍ ଲାଗଲା ନାଇଁ କି? ଓଏ, ଭୋକ୍ ଲାଗଲା ନାଇଁ କି? ଭୋକ୍ ଲାଗଲା ନା ତ? ହଁ, ଥଇ ନା। ଆଗେ ଭୋକ୍ ଲାଗଲା ନା, ଯାଉଛୁ। ତ ଫଟୋ ମାନେ ହଉଛନ୍ ସବୁ। ଆଉ ବଢ଼ିଆ ଲାଗଲା ଜାଗା। ଫାର୍ଷ୍ଟ ଟାଇମ୍ ଆସିଥିଲୁ। ବାକି ଏନେ ପାଏନ୍ ଟିକେ ଖୁଜଉଛେ ରେ ଭାଇ। ହେଲା, ପୁରା ସବୁ ତ ଜାଗା ପୁରା କେଚଡ଼ା କରିଦେଇଛନ୍। ପୁରା ପାନି ବୋତଲ ମାନେ ସବୁ ଫିକୁଛନ୍ ପୁରା। ଯେତ୍କି ଭଲ୍ ଲାଗଲା ସେତ୍କି ଖରାପ ବି ଜାଗାକେ କରିଦଉଛନ୍ ଲୋକ୍, ଏତେ ସୁନ୍ଦର ଜାଗାକେ। ସେ ଦୁଇଟା ଫଟୋ କାଢୁଛନ୍, ଏ ଦୁଇଟାକେ। 5-10 ମିନିଟ୍ ଲାଗବ। ଆଉ ଟେବଲେଟ୍ଟା ଟିକେ ପଠେଇ ଦେଇଥାନ୍ତ। ପୁରା ମଜା ଲାଗିଯାଉଛି। ଏଟା ଫଟୋ କେତେଟା ହେମା କେଁ? ଆଜ୍ଞା। ଦେଖ ପୁରା କେନ୍ତା ଭିଉ ପୁରା ଦେଖ ପୁରା। କେତେ ଉଚାରେ ଅଛୁ ଆମେ। ନେକ୍ସଟ ପିକନିକ୍ ଇନେ। ନା, ଭିଉ ଖତରା ଦିଶୁଛି। ହଁ? ଖତରା ଭିଉ ଦିଶୁଛି। କାଁ ଭିଉ ଚମକୁଥିଲା? ହଁ? କ୍ୟାମେରା ଟିକେ ବୁଲା ହବ, ବ୍ୟାକ୍ ସାଇଡ୍। अभी नहीं है। ହଁ, କାଁ ବୋଲୁଛ? ଆମର୍ ମିତ ପୁରା ଖୁସ୍ ହେଇଯାଉଛନ୍ ପୁରା। ମିତ, ଏ ମିତ, ମିତ, ତମେ ଯେତେ ଟାଇମ୍ ଆସଲେ ବି କିନି, ତମେ ଏକା ସବକୁନ ଅଧିକା ଖୁସ୍ ଅଛ। ସତ୍ କି ନି? ତମେ ଏକା ସବକୁନ ଅଧିକା ଖୁସ୍ ଅଛ। ତମର ଇଚ୍ଛା ଥିଲା କି ନି? ଶୁଣ, ତମର ଅଧିକା ଇଚ୍ଛା ଥିଲା କି ନି ଯିମୁ ବୋଲି କରି? ଇଚ୍ଛା ତ ମୋର୍ ସବୁଆଡ଼େ ଇଚ୍ଛା। ହେନ୍ତା କେଁ? ସବୁଆଡ଼େ ଇଚ୍ଛା। ତ ଇନିକେ ଟିକେ ଅଧିକା ଥିଲା କେଁ ବୋଲଛେ? ନାଇଁ, ଅଲରାଉଣ୍ଡର ମୁଇଁ ଜାନୁ। ଆଉ ବାହାରନ ସବୁ। ଆଉ ଦେଖ, ପୁରା ବହୁତ ଖେଳଣା ମାନେ ବି ଏନେ ବିକୁଛନ୍। ଭଲ୍ ଜାଗା ବୋ ପୁରା, କିନି ତ। କାଣା ନବ? କାଣା ନବ? କାଣା ନବ ଆଡ଼େ? ପଇସା ଦେଲି, ଆର୍ ଏଟା ଚାର୍ଜ ବସେଇ ଦେବ। ହଁ, ଚଲ, ଚଲ। ଚଲ, ଚଲ, କରନା। ଏ, ରୂପେଶ କାଇଁ ଗଲା, ରୂପେଶ? ରୂପେଶ କାଇଁ ଗଲା ହୋ? ଟ୍ରିପ୍ ହେଇଗଲା ଖତମ୍। ଏବେ ଯିମୁ ଡାଇରେକ୍ଟ ଘର୍। ଆଉ ମୁଇଁ ତ କାଣା କାଣା ଆନିକରି ଆସୁଛୁ ସିଆଡ଼େ ଦେଖ। ଆଉ ରୂପେଶ, ତୁଇ କାଣା କିନଲୁ ଆଡ଼େ? ଖାଲି ଗୁଟେ କିନଲୁ ନା, ଆଇସ୍କ୍ରିମ୍ ଗୁଟେ? କାଣା କାଣା ଆନଲ ମିତ? ହେଁ? ମିଠା, ମିଠା। ହେନ୍ତା କେଁ? ମିଠା ଆନଲେ, ଆଜି ଖାଇମୁ ଏବେ ଘରକେ ଗଲେ। ଆମେ ବାହାରି ଗଲୁ ହରିଶଙ୍କରରୁ। ଆଉ ଭଲ୍ ଲାଗଲା ହୋ, ଆସ୍ନୁ ଯେ। ନାଇଁ ଆଡ଼େ। ଏବେ ନେକ୍ସଟ ଟ୍ରିପ୍ ନରସିଂହନାଥ କରମୁ, ନିହେଲ ଡାଇରେକ୍ଟ ସିଧା ଭାଇ ବିଶାଖାପାଟଣା ନା। ଚଲୋ, ଠିକ୍ ଅଛେ।